ໂຍມ. ຄາຖາທຳມະບົດ ມັກຂະວັກທີ 20 ຂໍ້ທີ 30 ເພິ່ນບອກວ່າເລື່ອງຂອງທາງມີອົງແປດນະຄັບ ທາງມີອົງແປດ ປະເສີດກວ່າທາງທັງຫຼາຍ. ທຳອັນພະອະລິຍະເຈົ້າຈະຕ້ອງເຖິງສີ່ປະການ ປະເສີດກວ່າສັດຈະທັງຫຼາຍນະຄັບ ຄວນທີ່ຊິເຖິງ ຄືທຳທີ່ຄວນທີ່ຊິເຖິງສີ່ປະການ ປະເສີດກວ່າສັດຈະທຳທັງຫຼາຍນະຄັບ. ວິລາຄະທຳປະເສີດກວ່າທຳທັງຫຼາຍ, ພະຕະຖາຄົດຜູ້ມີຈັກສຸປະເສີດກວ່າສັດທັງສອງເທົ້າ, ປະເສີດກວ່າສັດສອງເທົ້າ ແລະ ອະຮູປະທຳທັງຫຼາຍ. ທາງນີ້ ເພິ່ນບອກວ່າທາງນີ້ເທົ່ານັ້ນເດີວ່າຊັ້ນ ເພື່ອຄວາມໝົດຈົດແຫ່ງທັດສະນະ, ທາງອື່ນບໍ່ມີ. ເພາະເຫດນັ້ນ ທ່ານທັງສອງ ທ່ານທັງຫຼາຍ